ବୁଆରେ, ତୁଇ ଗୁଡ଼ାଖୁ ଖାଇଲୁ ନି? କାଇଟା ରେ ତୁଇ? ମକେ ଗୁଡ଼ାଖୁ ଖାଇବାକେ ନ ଦଉ, ଖୁଲବେ କି? ତୁଇ ଗୁଡ଼ାଖୁ ନ ଖାଇ ପାରୁ, ତତେ ଭାଙ୍ଗ ଖାଇବାକେ ଏକା ପଡ଼ସି। आप हमसे हमारी जिंदगी मांग लेते, हम आपको खुशी खुशी दे देते, पर आपने तो हमसे हमारा गुरूर छीन लिया। ଆମେ ଗୁଡ଼ାଖୁ ଖାଇବା ଲୋକ୍, ଆମେ ଭାଙ୍ଗ କେନ୍ତି କରି ଖାଇବୁ? ତମମାନକେ ଦେଲେ ଖାଇସା କିରେ ତମମାନେ? ବୁଆରେ, ଆମକେ ଜାନା ନାଇଁ, ତୋକେ ଗୁଡ଼ାଖୁ ଛାଡ଼ି ଭାଙ୍ଗ ଖାଇବାକେ ପଡ଼ସି ଆକା। ଆଜ୍ଞା, ଆକେ ମୁଇଁ ଖଇନି ଦେଲି ଆଜ୍ଞା, ଖାଇଲା ନାଇଁ, ମୋର୍ ଭୁଲ୍ କି ଆଜ୍ଞା? ପାଣ୍ଡେ ଚୋର୍। ଆଜ୍ଞା, ଗୁଡ଼ାଖୁ ଛାଡ଼ି ଭାଙ୍ଗ ଖାଅ ବୋଲକେ ଖାଇବାଇ ନାଇଁ ଆଜ୍ଞା। କାଇକେ ଖାଇବାଇ ନାଇଁ ଚିଙ୍ଗଡ଼ା ମୁଣ୍ଡା? ଆମେ ଭାଙ୍ଗ ଖାଇବା ଲୋକ୍ ଆଜ୍ଞା, ଆମେ ଭାଙ୍ଗ ଖାଇବୁ। ସତ୍ କହିଲି କି ନାଇଁ? ମୋର୍ ଟଣ୍ଡେ ବରି ଦେଇ ରହିଲେ, ତାଙ୍କ ମୁହେଁ ମାନେ ଥୁକି ପକାଇଲି ମୁଇଁ। ଗୁଡ଼ାଖୁ ଘେନି ଦେଇଛୁ ତ। ମୁହେଁ ଖଇନି ପୁରାଇବା ଲୋକର୍ ମୁହେଁ ଥୁକବା କଥା ନାଇଁ, ଏକା ମାଡ଼େ ଟୋଟ୍ରି ଉଡ଼ାଇ ଦେବା କଥା। ଏଦେ, ମାଇକିଆ ଚପଲ ଚୋର୍ ବେଗ୍ ଉଡ଼ାଇ ଦେଲା ରେ।